Yeah, good morning, guys. ཨ་ལེ། དེ་ནས་དེ་རིང་ཧེལ་མེཊ་དང་། ཡ་ཇུ་ལེ་ཚང་མ་ལ། དེ་ནས་དེ་རིང་སི་ཀི་ཏ་བིངས་དེ་ནས་ཨ་ལེ། ས་ལོ་གང་ཆ་ཏེ་དུ་ལོ་ཨ་ལེ། དེ་ནས་སི་ཀི་ན་ཆེན་ཚང་མ། དེ་ཙེག་སི་ཊར་ཊ་ཏེ་བོར་དགོས་ས་རག་ལེ་བའིག་མུན་ང་ཏོག་དང་དེ་རིང་། གུས་ཏེན། དེ་ནས་གྲངས་མེད་ཡོང་ཟེར་ལེ། ང་ཡང་ག་རི་ནས་ན་ལོག་སོང་སྤིན་ལེ། དེ་ནས་སྤི་ཀར་བོའང་སོང་། སི་ཀེཊ་པོ་སི་ཊིག་པོ་ཅི་ཚང་མ་ཁུར་ཚར་ར། དེ་ནས་ཁོ་བུཊ་པོ་ནས་ན་སོང་ཡ་ལེ་ཡང་ཁུར་རི་ཕི་ཡ། ཡ་དེ་ནས་བིངས་དེ་ནས་ལེ་ད་ལམ་སྒྲོན་སྐུལ་ལེ་དེ་ག་ནས། དེ་ནས་ང་ཞི་ཁྲོ་པ་ཅི་ཡ་ག་ཧྲིངས་ཏེ་རེ་ཡ་ལེ། ཡ་ཇུ་ལེ། ཡ་བས་བ་ཇེ་ཡོང་། ཨོ་ཅི་ལི་ཡོང་སྟོ་ཡ་ལེ་དེ་ནས། ཡ་དེ་ནས་རེ་ཌི་ནོ་ཡ་ལེ། བིའུ་མ་ཟེག་ང་ཞ་མཐོང་ཡ་ལེ། དེ་ནས་ཀ་ཧྲིངས་ཏེ་པུ་ར་གང་ཆགས་སུ་ལེ་གང་ལེ་ལ། དེ་ནས་ལམ་ངུན་བཙོག་པོ་འདུག་ག་ལེ་ཙེ་ང་ཞ་གང་ལེ་སི་ཡི་གི་ནས་ཡོང་སྤིན་ཡ་ལེ། གྲང་མོ་རག་ལ་ཡི་ག་ལ། གྲང་མོ་ཤི་ཅེ་རག་ལ། གྲང་མོ་ཤི་ཅེ་རག་ལོ་ཡ་ལེ་དེ་ནས། ནས་བིའུ་ཨ་གཟིགས་སང་ལེ། བོ་གར་དང་སྤ་སང་པུ་ར་དུད་པ་ཤེས་འདུག་ག་ལེ་ཡོ་ག། དེ་ནས་ལེབ་དེ་ནས་ཡ་ལེ་ང་ཡ། རིང་བོ་ག་འདུག་ག་ལེ་ཡོག་པ། རིང་ད་ཅི་ཡ་ལེ་རྫིང་ཅིག་འཁྱིལ་ཏེ་ནོག་པ། དེ་ནས་ལམ་ཅིག་ཤེར་ཙོག་པོ་འདུག་ག་ལེ། ག་རི་ཁྲིད་དེ་ཡོང་ན་ཙེག་ཞིག་ཐོ་ན་རིག་ཁྲིད་དེ་ཡོང་གི་སོག་ལེ། སི་ཀེཊ་ཅིག་ཡོད་ད་ལེ་ང་ཞིག་དེ་ནས་གྲང་མོ་རག་ག་ལེ་ཙེག་ལིག་ཤ་མ་ཟ་འདུག་ལེ། ཇ་ག་དེ་ནས་ལེབ་ཡ་ལེ། ང་ཞ། One, two. ཚ་ལི་འདུག་ག་ལེ་སོང་མ་ལེ་བ་འདུག་ལེ་དག་ས་སི་བེག། ཡ་དེ་ནས་ཁོ་སོང་དུ་ད་ལེ། ཨ་བུཊ་པོ་གོན་དེ་ནས་ཡ་ལེ་དེ་རུང་། ཡ་དེ་ནས་ཕརསྟ་ཊའིམ་ཡང་ལོ་སུམ་སྟིང་ནས་ཡོངས་དེ་ནས་ཡ་ལེ། ཡ་ད་སོང་། སི་ཊིག་པོ་གུ་དུ་སོང་དེ་ནས་སྟན་ཉན་ནོ་ཁ་ན། ཧ་དེ་ནས་ང་ལ་ལ་ཞིག་ཤེས་ང་ལ་རག་པད་མ་བཏང་འདུག་སྟེ་འདུག་སྟེ། དེ་ནས་ཁོང་སི་ཀེཊ་བཏང་འདུག་ག་ལེ་ད་རུང་ཧེ་ག། ང་གེས་པོ་ནས་ན་ཆ་ད་ལེ། མེ་གི་ཅོ་ལ་ངའི་གེས་ཁུར་ཏེ་ཡོང་སྟེ་ལེ། དེ་ནས་ཁོང་སི་ཀེཊ་བཏང་འདུག་ག་ལེ། ང་མི་ཀ་མེ་གི་སྐུལ་ཏིན་ལེ། ངའི་ཁྲོ་པ་སྐྱིད་པོ་ཚོར་ཏེ་པད་འདུག་ག་མི་འདུག་ཡ་ལེ་ད། ཀ། རྒྱལ་ལ་རྒྱལ་འདུག་ཡ་ལེ་ལེ་ཁིན། ཡེ་ཡེ་ནིན་ཇ་ཧ་ཐོ་རི་ཟང་། Good, good. Full focus, full focus. ཡེ། ཞག་དང་ཁྱོང་ན་ཨེགས་པར་ཆའོ་གི། ཙེག་ཐུར་མང་པོ་བཞེས་དོག་པ་ཡ་ལེ། ཙེག་ཡང་མི་སི་ཊེག་སོང་དོག་པ་ཅི་ཅོ་ནང་ཙ་པིག་ཅ་ལག་རེ་རེ་བཞེས་འདུག་ལེ་རྐྱང་། ད་ཡོང་མིན་ནོ། ཨི་ཙམ་གྲང་མེད་ན་ཁོ་རང་སྐྱིད་པེག་རག་ག་ལེ། དེ་ནས་ང་ཅོ་སོ་མ་རིག་ཡོང་ཟ་ལེ་གལ་ཙ་ར། ཡ་དེ་ནས་སོང་དེ་ནས་ལེ་ད། འཇིགས་ཤེས་ང་ར་རག་ག་ལེ་པད། མ་བཏང་འདུག་སྟེ་འདུག་སྟེ་སྦྲུལ་ལང་དུ་ཟ་མ་སྦྲུལ་པ་སང་། སི་ཊེ་མི་ན་ལོ་སོང་ཏག་ལེ། དེ་ཡང་ཡོང་འདུག་ཡིན་ན་ལེ་ད་སྐྱིད་པོ་འདུག་ཡི་ག། ཡ་ཀག་ཤོང་སེ་ངེ་བ་ཡིན་སྐ། ཧ། དེ་ནས་ཁ་ཏ་ཁ་མ་ཞུ་འདུག་ཧེ་ལ་དུ། ག་རི་སྟག་པ་བོར་ཏེ་ད་ལེ། ལོག་སྟེ་སོང་དེ་ནས་ལེ་ད། ལམ་བོ་ཙ་པིག་ཁ་ལ་ཁ་རབ་འདུག་ཡ་ལེ། ག་རི་བ་རི་ཁྲུས་ཏེ་ན་ད་པད་མ་ཡོང་ཡ་ལེ་ཡང་ན། སཏྱ་ནཱས་ཤོག་ལེ། སཏྱ་ནཱས་ཤོག་ལེ། ཕོ་ལོང་རི་ཁྲོ་འདུག་པ་ཡ་ལེ་ལམ་བོ། ཡ་ལེ། ཡི་གེ་ནས་ལམ་བོ་པར་སོག་པོ་འདུག་ཡ་ལེ་སོ་སོ། ཡང་འོ་ན་གཟིགས་ཏེ་འགྲོ་ཡི་ག་ནས། པུ་ར་ཀ་ལག་ཆགས་འདུག་ལེ། དེ་ནས་ཡོད་ནོག་ཡ་ལེ་ལམ་བོ་ཙེག་སའུཐ་པུ་ལི་ཊི་སི་བི་པར་ཅུས་ཏེ་ཙེག་མདུན་རེ་ཡོང་དགོས་འདུག་ཡ་ལེ། 4x4 བཏང་སྟེ་མི་ནི་མ་ཐར་ཡ་ལེ་ག་ནས་ང་ཡ། དེ་ནས་ཁྲོ་པ་ཡིན་སྐ་བོར་ཏེ་ང་ཁང་པ་སོང་དེ་ནས་ཡ་ལེ་དག་ས། དེ་ནས་ད་རེ་ཡ་ཀ་ན་ཡོང་ཟ་ནས་ཕོན་བོ་སུའིཆ་ཨོཕ་སོང་ཡ་ལེ། བེ་ཊི་རི་ཚར་ཏེ་དེ་ནས་ཡང་བི་ཌིའོ་ཆོ་མ་ཡིན་ཡ་ལེ། ད་སོང་དེ་ལེ་ཁང་པ། བའི་རོ་ག་ཆ། དེ་ནས་བའིག་པོ་ཡང་ཁྲོ་པའི་ཁྲིད་དེ་གི་ཟ་ལེ། ང་རྣམ་པོ་དེ་རིང་ཡང་ཤ་ཁལ་སོ་མེག་ཕེས་རི་ཝིལ་ཅོ་སང་ནོ་ནོ། དེ་ནས་ཁོ་ཕེ་ནས་བཞུགས་ཏེ་ནོ་ཡ་ལེ། ཧེལ་མེཊ་དང་མགོ་གོན་ཅེས་སུ་ག་ཆ་ཅན་ཆ་ཅེས། སིང་གེ་ཡོང་། ཨེགས་ཊེན་ཤན་པོ་ག་རི་ན་རྒྱག་པ། དེ་ནས་བའིག་པོ་ཁྲིད་དེ་ཁང་པ་ཆེན་ཚང་པ་གྲང་མོ་རག་ག་ལེ། ད་ག་རི་ཁྲིད་དེ་ཆ་བོ་སོག་ལེ། ཡ་ཆུ་ཆུ། ག་རི་ཡ་ལའིཊ་འདུག་མི་རུག་ཡ་ལེ་ད། དེ་ཕེ་ཨིན་ཌི་ཀེ་ཊར་ངོ་འདུག་སྟེ་ཁྱེར་དགོས་ཡ་ལེ།